ມາປະຕິບັດທຳມະນີ້ ຄືມາປະຕິບັດເພື່ອໃຫ້ຮູ້ຕົວເຮົາ, ຊິມາແກ້ບັນຫາຕົວເຮົາ. ການແກ້ບັນຫາຕົວເຮົານັ້ນກໍຄືແກ້ບໍ່ໃຫ້ມັນໂກດເກີດຂຶ້ນ, ບໍ່ໃຫ້ມັນຫຼົງເກີດຂຶ້ນ. ຖ້າມັນມີໂກດ, ມີຫຼົງ, ມີໂລບເກີດຂຶ້ນແລ້ວ, ບໍ່ແມ່ນການປະຕິບັດທຳມະແບບນີ້. ຍາພໍ່ປະຕິບັດທຳມະແບບນີ້ນັ້ນ ຄືໃຫ້ມັນລົດນ້ອຍລົງໄປ, ລົດນ້ອຍລົງໄປ, ລົດນ້ອຍລົງໄປ ເຖິງກັບມັນໝົດພຸ້ນ. ເພິ່ນວ່າຈັ່ງຊັ້ນ, ພະພຸດທະເຈົ້າເພິ່ນສອນ. ແລ້ວເຮົາໄປສອນໃນຕົງກັນຂ້າມບັດນີ້. ຄັນຜູ້ໃດປະຕິບັດທຳມະແລ້ວບໍ່ຕ້ອງທຳມາຫາກິນນີ້, ບໍ່ຕ້ອງຊື້ ບໍ່ຕ້ອງຂາຍ, ບໍ່ຕ້ອງເຮັດການ ບໍ່ຕ້ອງເຮັດງານຫຍັງ, ຄັນຄົນຮູ້ທຳມະນີ້ ມັນເຂົ້າໃຈໄປຈັ່ງຊັ້ນ. ອັນນີ້ບໍ່ໃຊ່ແມ່ນເດ້. ພະພຸດທະເຈົ້າສອນໃຫ້ຄົນທຸກຄົນຂະຫຍັນຂັນແຂງ ທຳການທຳງານຕາມໜ້າທີ່. ເຮົາເຄີຍວ່າກັນເດ້ ສັນທະ ຄວາມພໍໃຈ, ວິລິຍະ ຄວາມພຽນ, ຈິດຕະ ເອົາໃຈໃສ່, ວິມັງສາ ດຳລິຕີຕອງ ວ່າຊັ້ນ. ເພິ່ນວ່າ ອັນເປັນພາສາຄຳພູດ ທີ່ເປັນທຳມະ ຫຼື ຄຳສອນຂອງພະພຸດທະເຈົ້ານັ້ນ. ຈັກຊິເປັນໃຜເວົ້າກໍບໍ່ຮູ້ຈັກແລ້ວ ເພາະວ່າພະພຸດທະເຈົ້າຕາຍໄປນານແລ້ວ. ສັນທະພໍໃຈ ເຮົາວ່າຄວາມພໍໃຈ, ເຮົາບໍ່ໄດ້ວ່າສັນທະກໍໄດ້, ຄວາມພໍໃຈ, ຄວາມພໍໃຈໃນການໃນງານຂອງເຮົາ. ເຮົາມີການມີງານ ເຮົາຕ້ອງພໍໃຈ ເຮົາຈຶ່ງທຳ. ຖ້າເຮົາບໍ່ພໍໃຈ ເຮົາກໍບໍ່ທຳ ແມ່ນບໍ່? ຄືພໍໃຈທຳ, ຄືການງານເຮົາກໍບໍ່ຖິ້ມ, ພໍໃຈທຳ. ມາຈະເລີນສະຕິ, ມາທຳຄວາມຮູ້ສຶກນີ້ກໍພໍໃຈທຳ. ຄວາມພໍໃຈນີ້ຍັງເປັນໜ້າທີ່ທີ່ທຸກຄົນທຳໄດ້. ຄັນພໍໃຈທາງຜິດ, ມັນກໍທຳໄປໃນທາງທີ່ຜິດ. ພໍໃຈໃນທຳຖືກ, ມັນກໍທຳໄປໃນທາງທີ່ຖືກຕ້ອງ. ດັ່ງນັ້ນທີ່ຍາພໍ່ນຳມາເລົ່າໃຫ້ຟັງນີ້ ມັນເປັນຂອງທີ່ທຸກຄົນທຳໄດ້. ທີແລກນີ້ຕ້ອງທຳໃຫ້ຮູ້ຈັກໂຕເຮົາ ຄືວ່າໃຫ້ຟັງນັ້ນ. ເບື້ອງຕົ້ນວ່າໃຫ້ຟັງຫຼາຍເທື່ອແລ້ວ. ບັດນີ້ ເມື່ອຮູ້ຈັກໂຕເຮົານີ້ ຄວາມຄິດຂອງເຮົາ ມັນຊິຍາວ, ມັນໄຫຼໄປຕາມຄວາມຄິດ. ອັນນັ້ນຫຼົງແລ້ວນະ. ມັນໄປຢູ່ໃນຄວາມຄິດ, ມັນບໍ່ໄດ້ຢູ່ກັບຄວາມຮູ້ສຶກ. ມັນມາທຳນີ້ໃຫ້ມັນຢູ່ກັບຄວາມຮູ້ສຶກ, ໃຫ້ມັນຢູ່ກັບຄວາມຮູ້ສຶກເຮົາ. ມັນເຄື່ອນໄຫວໃຫ້ເຮົາຮູ້ສຶກ, ມັນຄິດໃຫ້ເຮົາຮູ້ສຶກ. ອັນຄວາມຮູ້ສຶກນັ້ນມັນທຳໜ້າທີ່ຂອງມັນ, ເພິ່ນເອີ້ນສັນຍາ. ເໝືອນກັບກຸນແຈເຮົານີ້, ເຮົາປິດໄວ້. ຖ້າເອົາລູກມັນສອດໃສ່ແລ້ວບິດເບົາໆ ມັນກໍໄຂອອກມາໂລດ. ອັນນີ້ກໍຄືກັນ, ເຮົາເຮັດຈັງຫວະເດີນຈົງກົມ ມັນຮູ້ສຶກ, ມັນຄິດ ມັນຮູ້ສຶກ, ມັນຊິໄຂຕົວມັນເອງ. ໄຂອອກມາກໍເລື່ອງໂທສະ ໂມຫະ ໂລພະນີ້ກໍຄ່ອຍຈາງໄປໂລດ. ອັນນີ້ແຫຼະເປັນການທຳບຸນຢ່າງສູງສຸດໃນທາງພະພຸດທະສາສະໜາ. ເພິ່ນວ່າ ການທຳບຸນໃຫ້ທານທີ່ເປັນວັດຖຸນັ້ນ ມີນ້ອຍທີ່ສຸດ, ບໍ່ຄຸ້ມຄ່າເຮົາເລີຍ. ທານ 100 ບາດ, 1000 ບາດ, 10000 ບາດ, 100000 ບາດ, ຊິໃຫ້ມັນລະຄວາມໂກດ, ຄວາມໂລບ, ຄວາມຫຼົງນີ້ບໍ່ລະ, ບໍ່ລະແທ້ໆ. ບວດມາຕັ້ງແຕ່ນ້ອຍໆ ຈົນເຖົ້າຈົນແກ່ຈົນຕາຍເນົ່າເຂົ້າໂລງ ມັນກໍຍັງບໍ່ລົດບໍ່ລະມີຫຍັງ. ບັດນີ້ເຮົາມາເຮັດອັນນີ້ ມາທຳຄວາມຮູ້ສຶກຕົວນີ້ ມັນຄິດເຮົາກໍຮູ້ກໍເຫັນເຂົ້າໃຈ ມັນສາມາດທີ່ຈະລະໄດ້. ອັນນີ້ຮຽກວ່າການທານທຳຍ່ອມຊະນະທານທັງປວງ. ທານວັດຖຸນັ້ນທານໄດ້ທຸກຄົນ ແຕ່ຫາກບໍ່ເລີກ. ອັນນີ້ບໍ່ໄດ້ທານ ບໍ່ໄດ້ຫຍິບຍົກເອົາໃຫ້ຜູ້ໃດ ແຕ່ວ່າເຮົາເຫັນ ເພິ່ນເອີ້ນທານທຳ. ອັນທານຄຳພູດເວົ້າສູ່ຟັງກໍແມ່ນ ເຮົາເສຍສະຫຼະ ອັນນັ້ນຜູ້ໃດຍັງຊິຖືກຕ້ອງແທ້ໆ ມັນຫາກເສຍສະຫຼະໄດ້ຍາກ. ຄັນເມື່ອເຮົາເຂົ້າໃຈແລ້ວ ຢ່າງມັນເປັນມາ ເຮົາກໍຊິທັນຮູ້ສຶກຕົວທັນທີ ເຮົາກໍຊິປ່ອຍຊິວາງທັນທີ ເປັນຈັ່ງຊັ້ນ. ອັນນີ້ແຫຼະທາງທີ່ດີທີ່ສຸດ. ແລ້ວກໍຍັງເຮັດໄຮ່ເຮັດນາ ຊື້ຂາຍ ປູກຜັກປູກຫຍ້າ ກິນໄດ້ຢູ່. ຄົນຄັນບໍ່ກິນ ມັນກໍຕ້ອງຈ່ອຍ ຕ້ອງຜອມ ຕ້ອງຕາຍ. ເພິ່ນຈັ່ງວ່າ ໃຫ້ທຸກຄົນທຳການທຳງານຕາມໜ້າທີ່. ອັນໜ້າທີ່ຂອງເຮົານີ້ ທຸກຄົນກໍຊິຮູ້, ເກີດມາແລ້ວມັນຕ້ອງທຳງານ, ບໍ່ທຳງານບໍ່ໄດ້. ເພິ່ນກໍວ່າຄົນເອົາປຽບສັງຄົມ, ເປັນຄົນກຽດຄ້ານ, ເພິ່ນວ່າຊັ້ນ. ເພິ່ນບໍ່ໃຫ້ເຮັດຈັ່ງຊັ້ນ, ພະພຸດທະເຈົ້າຈຶ່ງວ່າໃຫ້ຂະຫຍັນໝັ່ນພຽນ, ເພິ່ນວ່າ. ເຮົາວ່າຂັນຕິ ໂສລະຈະ ເພິ່ນເຮົາສ້າງວ່າ ຂັນຕິກໍອົດທົນ ຕໍ່ການຕໍ່ງານ ຕໍ່ແດດຕໍ່ຝົນ ນີ້ ອົດທົນທຳ. ຄັນບໍ່ອົດທົນຈັ່ງຊັ້ນ ການງານກໍບໍ່ແລ້ວ. ແດດມາຮ້ອນ ຝົນຕົກມາໜາວ ການງານກໍບໍ່ແລ້ວ ເພິ່ນວ່າ ຈຶ່ງວ່າອົດທົນ. ອັນນີ້ຄືກັນ ຕອນເຊົ້າຕອນເຢັນ ມື້ສວຍ ມັນຮ້ອນ ມື້ສວຍມາ ຕອນເຊົ້າສະບາຍ ຕື່ນມາກໍຕ້ອງລຸກ ລ້າງໜ້າ ລ້າງຕາເຮົາ ແລ້ວກໍແປງຟັນບໍ ຫຼືຊິແປງຟັນກ່ອນກໍໄດ້ ເຮັດຈັ່ງໃດກໍໄດ້ແຫຼະ ເລື່ອງເຮົາເຄີຍເຮັດເຄີຍທຳ. ໃນຂະນະທີ່ເຮົາລ້າງໜ້າ ເຮົາກໍຮູ້ສຶກຕົວເຮົາ ເບິ່ງໂລດບາດດຽວ ຄວາມຄິດເຮົາ ເບິ່ງຕົນເບິ່ງໂຕເຮົາ ບໍ່ແມ່ນຊິເບິ່ງຫຍັງຊິໄດ້ເບິ່ງມັນເຄື່ອນມັນໄຫວພຸ້ນເດ້ ໃຫ້ເຮົາຮູ້ສຶກຕົວ ຕົວມັນເຄື່ອນມັນໄຫວພຸ້ນເດ້. ທຳອັນນີ້ແລ້ວເປັນອັນນັ້ນພຸ້ນ. ຈັ່ງວ່າໄຟຟ້ານີ້ ເຮົາມາກົດສະວິດພີ້ ແສງມັນໄປສະຫວ່າງຢູ່ຫຼອດພຸ້ນ. ຄັນຄົນບໍ່ສະຫຼາດ ເຖິງເວລາໃຕ້ໄຟຟ້າ ມາຈຸດໄຟຟ້າ ໄປໃຕ້ໄຟໄປ ໄປຈຸດໄຟໄປ ຄົນບໍ່ເຄີຍຈຸດໄຟຟ້າ ບັດນີ້ຊິໄປໝູນຢູ່ຫຼອດໄຟພຸ້ນ ໝູນຈົນຕາຍກໍບໍ່ມີແສງໄຟ. ມັນເປັນຈັ່ງຊັ້ນ. ອັນເຮົາເຮັດບຸນເຮັດທານກໍຄືກັນ ເຮົາເຮັດຈົນຊິຕາຍພຸ້ນ ຢາກໄດ້ບຸນ. ບຸນນັ້ນແມ່ນຫຍັງ? ເພື່ອຊິໄປລະຄວາມໂກດນີ້ເອງ ລະຄວາມໂລບນີ້ເອງ ລະຄວາມຫຼົງນີ້ເອງ. ຖ້າຫາກເຮົາທຳບຸນໃຫ້ທານແລ້ວຍັງບໍ່ລະ ຈຳພວກຄວາມໂລບ ຄວາມໂກດ ຄວາມຫຼົງ ສາມຢ່າງນີ້ກໍບໍ່ມີປະໂຫຍດມີຫຍັງ ເຮັດຈົນຕາຍກໍບໍ່ໄດ້ປະໂຫຍດມີຫຍັງນີ້ ວ່າໃຫ້ຟັງ. ບັດນີ້ຄົນສະຫຼາດ ບັດນີ້ເຖິງເວລາຕອນເຢັນມາ ຜູ້ນ້ອຍກໍຊ່າງ ຜູ້ໃຫຍ່ກໍຕາມ ໄປເປີດສະວິດໄຟຟ້າໄປ ຫຼືໄປໃຕ້ໄຟໄປ ເຮົາຊິວ່າພາສາບ້ານເຮົາເອີ້ນວ່າໃຕ້ໄຟ. ຜູ້ນ້ອຍມັນເຄີຍເຫັນ ກໍແລ່ນເຂົ້າໄປ ໄປກົດສະວິດປັບ ໄຟມັນຊິໄປສະຫວ່າງຢູ່ຫຼອດພຸ້ນ ມັນບໍ່ສະຫວ່າງຢູ່ບົນສະວິດພີ້ເດ້. ອັນນີ້ກໍຄືກັນ ພໍດີມັນໂກດ ມັນທຳຄວາມຮູ້ສຶກຕົວ ມັນຮູ້ສຶກຕົວມັນເອງ ເພິ່ນວ່າສັນຍາ ເພາະມັນມີຄວາມຮູ້ໃນສັນຍາ ເພິ່ນຄວາມຮູ້ຈຳໄດ້ ເພິ່ນວ່າມັນຈຳໄດ້ ເພາະຕົວມັນເອງໄດ້ໄປທຳງານຕາມໜ້າທີ່ຂອງມັນເອງ ເພິ່ນວ່າ. ເມື່ອຕົວມັນເອງທຳງານຕາມໜ້າທີ່ຂອງມັນເອງແລ້ວກໍ ມັນກໍເປັນເອງ. ຢ່າງເຮົານັ່ງຢູ່ດຽວນີ້ນີ້ ມັນບໍ່ມີ ໂທສະ ໂມຫະ ໂລພະນັ້ນ ມັນບໍ່ເກີດດຽວນີ້ນີ້. ມັນຢູ່ໃສ? ມັນກໍຢູ່ນີ້ແຫຼະ ຫາກບໍ່ເຫັນມັນ. ເພິ່ນວ່າຄວາມຮູ້ສຶກມີບໍ່ດຽວນີ້? ເຮົາພິບຕາກໍຮູ້ທັນທີ ເຄື່ອນຕົວເຮົາຮູ້ທັນທີ. ມັນມີ ອັນນີ້ມັນເຮັດໄດ້ ອັນນັ້ນເຮັດບໍ່ໄດ້. ອັນນີ້ເບື້ອງຕົ້ນທີ່ສຸດ ອັນນີ້ໄດ້ກະແສພະນິບພານລະ ອັນນີ້ໄດ້ຕົ້ນທາງລະ. ອັນນີ້ເພິ່ນວ່າເຫັນຈິດເຫັນໃຈເຮົາແລ້ວ ມັນຄິດ ເຮົາເຫັນ ເຮົາຮູ້ ມັນຊິໂກດບັດນີ້ ເຮົາກໍເຫັນກໍຮູ້. ອັນນີ້ຖ້າມັນເຫັນກ່ອນ ເຫັນອາລົມພຸ້ນກ່ອນ ເຫັນໂທສະ ເຫັນໂມຫະ ເຫັນໂລພະພຸ້ນກ່ອນ. ເມື່ອເຮົາເຫັນໂທສະ ເຫັນໂມຫະ ເຫັນໂລພະ ເຮົາກໍຮູ້ຈັກແລ້ວບັດນີ້ ເວທະນາ ສັນຍາ ສັງຂານ ວິນຍານ ເຮົາເຫັນອັນນີ້. ເວທະນາເພິ່ນວ່າສະເຫວີຍອາລົມ ສະເຫວີຍອັນມັນບໍ່ທຸກຫັ້ນແຫຼະ. ສັນຍາເພິ່ນກໍວ່າຈຳໄດ້ ຈຳອັນມັນໃດ ຈຳອັນມັນໂທສະ ໂມຫະ ໂລພະນັ້ນແຫຼະ. ສັງຂານ ບໍ່ໃຫ້ມັນມາປຸງແຕ່ງ. ວິນຍານກໍແປວ່າຮູ້ ອັນນີ້ເພິ່ນເອີ້ນຂັນສີ່ ເຮົາວ່ານະ ຂັນຫ້າຂັນ ຂັນຂັນດຽວ ຂັນສີ່ຂັນ ກຳລັງທ່ອງທ່ຽວຢູ່ໃນພົບນ້ອຍພົບໃຫຍ່ກໍດີ ເຮົາວ່າ. ເຮົາເວົ້າຊື່ໆ ອາດຊິບໍ່ຮູ້ຈັກເດ້. ຂັນຫ້າຄືຮູບ ຮູບອັນນີ້ນະ ຮູບ ເວທະນາ ສັນຍາ ສັງຂານ ວິນຍານ ເພິ່ນເອີ້ນຂັນຫ້າ. ຂັນສີ່ບັດນີ້ກໍເວທະນາຂັນ ສັນຍາຂັນ ສັງຂານຂັນ ວິນຍານຂັນ. ຂັນໜຶ່ງບັດນີ້ ຂັນດຽວນີ້ ມັນທ່ອງທ່ຽວຢູ່ໃນວັດຕະສົງສານ ຄືໂຕສັງຂານ. ຄັນເຮົາວ່າໄປຕາມພາສາ ວ່າພາສາບ້ານເຮົາຄືໂຕຄິດ ໂຕຄິດມັນທ່ຽວພຸ້ນທ່ຽວພີ້ ເພິ່ນວ່າຈັ່ງຊັ້ນ. ດັ່ງນັ້ນເມື່ອມາຮູ້ຈັກອັນນີ້ ມັນກໍຈືດກະຈາງໄປໂລດ. ມັນຈືດມັນຈາງໄປແລ້ວ ເຮົາກໍບໍ່ທຸກ ນີ້ເພິ່ນວ່າຈັ່ງຊັ້ນ. ຂັນໂຕນັ້ນມີສິນເດ້ ອັນສິນຂັນນີ້ ບໍ່ແມ່ນສິນຫ້າ ບໍ່ແມ່ນສິນແປດ ບໍ່ແມ່ນສິນ 10 ບໍ່ແມ່ນສິນ 227 ບໍ່ແມ່ນສິນ 300. ສິນຂັນນີ້ມັນໝາຍເຖິງ ຮູບຂັນກໍມີສິນ, ເວທະນາຂັນກໍມີສິນ, ສັນຍາຂັນກໍມີສິນ, ສັງຂານຂັນກໍມີສິນ, ວິນຍານຂັນກໍມີສິນ. ເຂົາເອີ້ນສິນຫ້າ. ຫ້າຕົວນີ້ມີສິນສະເພາະຕົວມັນ. ສິນນັ້ນຈຶ່ງໝາຍເຖິງການປົກກະຕິ. ມັນເປັນປົກກະຕິຂອງມັນຢູ່ຊີ້ ມັນຮັກສາໜ້າທີ່ຂອງມັນເປັນຈັ່ງຊີ້. ອັນນີ້ເພິ່ນເອີ້ນອາລົມຂອງວິປັດສະນາ. ຄັນຖ້າຫາກເຮົາປະຕິບັດຈິງໆ ມັນຈຶ່ງຮູ້ຈັກຈັ່ງຊີ້. ຜູ້ອື່ນແທ້ຈິຮູ້ຈັກຈັ່ງໃດ? ບໍ່ຮູ້ຈັກ. ແລ້ວຍາພໍ່ຮູ້ຈັກຈັ່ງຊີ້ ເຫັນຈັ່ງຊີ້ ຈຶ່ງເຂົ້າໃຈຈັ່ງຊີ້. ເມື່ອເຫັນຈັ່ງຊີ້ແລ້ວກະຮູ້ຈັກກິເລດ. ເຮົາວ່າຊື່ໆ ກິເລດເຮົາບໍ່ເຫັນ. ຕັນຫາ ອຸປາທານ ກຳ. ກິເລດຄືຫຍັງ? ມັນເປັນຢາງໜຽວ ມັນຕິດເສື້ອຕິດຜ້າເຮົາ ແລ້ວມັນຊັກບໍ່ຢາກອອກ. ແລ້ວເຮົາເອົານ້ຳມັນເບນຊິນບໍ ນ້ຳມັນແກັສໝູ່ນີ້ໄປໃສ່ ແລ້ວເອົາແປ້ງຖູເບົາໆ ມັນກໍອອກໄດ້. ກິເລດ. ຕັນຫາວ່າຊີ້ ຄວາມໜັກເຂົ້າໄປ. ບັດນີ້ເຮົາພະຍາຍາມຖາກເອົາໃຫ້ມັນເບົາ. ອຸປາທານນັ້ນແໜ້ນ. ບັດນີ້ເຮົາພະຍາຍາມຖອນລາກຖອນໂຄນມັນອອກ. ກຳ ເພາະການກະທຳເປັນວິບາກ ສະເຫວີຍທຸກສະເຫວີຍສຸກ ເພິ່ນວ່າຈັ່ງຊັ້ນ. ເຫັນອັນນີ້ແຫຼະ ເຂົ້າໃຈຈັ່ງຊີ້. ເມື່ອເຫັນສິ່ງນີ້ ສິ່ງນີ້ກໍຈືດຈາງໄປ. ແລ້ວກໍຍັງທຳການທຳງານຢູ່ ເຮັດໄຮ່ເຮັດນາ ເຮັດຮົ້ວເຮັດສວນຢູ່ ຊື້ຂາຍໄດ້ຢູ່. ຄົນຄັນບໍ່ເຮັດໄຮ່ບໍ່ເຮັດນາ ບໍ່ປູກຜັກບໍ່ປູກຫຍ້າ ບໍ່ຊື້ບໍ່ຂາຍ ຊິກິນຫຍັງ? ມັນກໍບໍ່ມີແນວກິນແລ້ວ. ບໍ່ມີແນວກິນ ກໍມັນກໍວ່າຄົນກຽດຄ້ານການງານ ບໍ່ເອົາການ ບໍ່ເອົາງານ. ຄົນຜູ້ຫັ້ນກໍຖືວ່າເອົາປຽບສັງຄົມ ເພິ່ນວ່າຈັ່ງຊັ້ນ. ຈັ່ງວ່າໜ້າທີ່ຂອງຕ້ອງຮູ້ຈັກ. ຖ້າເຮົາບໍ່ເຫັນ ເຮົາບໍ່ຮູ້ແລ້ວ ເຮົາກໍຊິເວົ້າແຕ່ປາກຊື່ໆ. ເຂົ້າໃຈ ເມື່ອເຫັນຈັ່ງຊີ້ແລ້ວກໍຮູ້ຈັກໂລດ. ຂັນນີ້ມັນທ່ອງທ່ຽວ ມັນຢູ່ໃນພົບນ້ອຍພົບໃຫຍ່ ຄືດີບ້າງ ຊົ່ວບ້າງ ທຳດີດ້ວຍກາຍ ທຳດີດ້ວຍວາຈາ ນີ້ ທຳດີດ້ວຍໃຈ ສາມຢ່າງ. ບັດນີ້ທຳດີດ້ວຍກາຍ ທຳດີດ້ວຍວາຈາ ທຳດີດ້ວຍໃຈ ພ້ອມກັນທັງສາມຢ່າງນີ້ເປັນອັນດຽວ. ເຮົາຊິເຫັນໄດ້ ຮູ້ໄດ້. ຖ້າຫາກສະຫວັນມີ ນະລົກມີ ເຮົາຊິເປັນຈັ່ງໃດ? ຊິໄປເກີດຢູ່ສະຫວັນຊັ້ນໃດ? ໄປຕົກນະລົກຂຸມໃດ? ບັດນີ້ທຳຊົ່ວດ້ວຍກາຍ ດ້ວຍວາຈາ ດ້ວຍໃຈ ສາມຢ່າງນີ້ທຳທີລະຊິ້ນລະຊິ້ນ. ບັດນີ້ທຳຊົ່ວດ້ວຍກາຍ ດ້ວຍວາຈາ ດ້ວຍໃຈ ພ້ອມກັນບາດດຽວເປັນສີ່ຢ່າງເທົ່າກັນ. ເຮົາຊິໄປຕົກນະລົກຢູ່ຈັກມື້ ຈັກວັນ ຈັກປີ ຈັກເດືອນ? ຖ້າຫາກເຮົາບໍ່ໄດ້ຕົກນະລົກ ເຮົາຊິໄປຢູ່ສະຫວັນຈັກປີຈັກເດືອນ? ເຮົາຊິໄດ້ຮູ້ຈັກເອງ. ບໍ່ມີໃຜຊິມາບອກມາສອນເຮົາເອງ. ອັນນີ້ວ່າ ສັນທິດຖິໂກ ອັນຜູ້ຮູ້ຈະເພິ່ງເຫັນເອງ. ແຕ່ພວກທີ່ບໍ່ຮູ້ນັ້ນບໍ່ຮູ້ອັນນີ້ ແຕ່ວ່າຫາກຮູ້ ຮູ້ບ່ອນໃດຊັ້ນ ມັນຊິບໍ່ຮູ້ອາລົມໝູ່ນີ້ ມັນຊິບໍ່ໄປຈັ່ງຊີ້ ມັນຊິໄປຕິດເອົາຄວາມສະຫງົບພຸ້ນໂລດ ບາດດຽວຂາດປຸດອອກໄປໂລດ. ເປັນຈັ່ງຊັ້ນ. ເມື່ອຂາດອອກໄປແລ້ວ ເຮົາເລີຍບໍ່ຮູ້ຈັກອາລົມອັນນີ້. ເມື່ອບໍ່ຮູ້ຈັກອາລົມອັນນີ້ກໍສັບສົນວຸ່ນວາຍ ນີ້ເພິ່ນວ່າ ຈັກວ່າຊິໄດ້ຈິງຢູ່ໃສ ບໍ່ຮູ້ຈັກ. ຍາພໍ່ເປັນຈັ່ງຊັ້ນ. ຜູ້ອື່ນຊິເປັນຈັ່ງໃດບໍ່ຮູ້ຈັກ. ຫຍັງວ່າ ເຮົາມາຝຶກອາລົມ ມາອົບຮົມຈິດໃຈ. ບໍ່ໄດ້ອົບຮົມມັນດອກຈິດໃຈ ມາຝຶກຄວາມຮູ້ສຶກຕົວອັນນີ້ແຫຼະ. ພໍດີເຖິງທີ່ສຸດ ມັນຄ້າຍໆຄືເພັດ ຕັດໜ້າກະຈົກນີ້ ຂີດຊື່ໆນີ້ ຂີດໄປແກ້ໄວ້ ບໍ່ຂາດກະຈົກກະ ແຕ່ວ່າມັນເປັນຂອງອອກໄປ ພໍຈັບເອົາໄປຊີ້ ມັນແຕກຕົງເປຍ ບໍ່ມີວີ່ແວວຊິໃດ. ເຂົາເຈົ້າຕັດໜ້າກະຈົກເບິ່ງແມ ຕັດໜ້າແກ້ວ. ອັນນີ້ກໍຄືກັນ ລອຍລາວຊິບໍ່ມີ. ເພິ່ນຈຶ່ງວ່າໃຫ້ຮູ້ຈັກຈິງໆ. ອັນນີ້ທຸກຄົນຕ້ອງເປັນຈັ່ງຊັ້ນແທ້ໆເດ້. ອັນນີ້ມັນຊິເຂົ້າໄປເຖິງສັດຈະ ຄືຄວາມຈິງ. ເພິ່ນເອີ້ນສັດຈະທຳ. ເມື່ອເຂົ້າມານີ້ທຸກຄົນຕ້ອງເຫັນສະພາບພາວະຂອງຈິດໃຈມັນຕາຍ ຫຼືໂຕເຮົາກໍຮູ້ຈັກວ່າມັນຕາຍ. ມັນຕາຍຄືມັນເຂົ້າສູ່ສະພາບຂອງມັນ ຮຽກວ່າມັນຕາຍ ມັນຈືດ ມັນຫົດ ຄ້າຍໆຄືເອົາເນື້ອສົດໆເຮົານີ້ ໄປໃສ່ເກືອບໍ ໄປໃສ່ນ້ຳກົດ ໄປໃສ່ຫຍັງກໍໄດ້ ມັນຈືດ ມັນຫົດເຂົ້າ ມັນຕາຍ. ນີ້ເພິ່ນວ່າ ເນື້ອມັນຊິບໍ່ປົ່ງອອກມາ ເພິ່ນວ່າຈັ່ງຊັ້ນ. ແຕ່ເຮົາບໍ່ຮູ້ຈັກ ຈຶ່ງວ່າພະພຸດທະເຈົ້ານັ້ນຕັດຜົມຄັ້ງດຽວ ຜົມພະພຸດທະເຈົ້າຈຶ່ງບໍ່ຍາວເຖິງຈັກເທື່ອ ມັນຖືກ ໃຫ້ວ່າ ລີງຖືກນ້ອງ ບ້ານເຮົາແຕ່ກ່ອນເອົາໜ້ານ້ອງໄປຍິງໂຕລີງໂຕສັດ ຖືກແລ້ວມັນຫົດເຂົ້າ ມັນຕາຍໄປໝົດ ເພິ່ນວ່າຈັ່ງຊັ້ນ. ເຮົາຕ້ອງທຳລອງເບິ່ງ ຖ້າຫາກເຮົາບໍ່ທຳລອງເບິ່ງ ມັນຊິບໍ່ຮູ້. ເມື່ອບໍ່ຮູ້ແລ້ວກໍຊິເວົ້າໄປຈັບຕົ້ນຊົນປາຍບໍ່ໄດ້. ອັນນີ້ເປັນຈຸດສຳຄັນທີ່ເຮົາທຸກຄົນມາປະຕິບັດນີ້. ເມື່ອເຮົາເຫັນຈຸດນີ້ແຫຼະ ເຮົາຊິຮູ້ຈັກສະພາບຄຳວ່າຕາຍ ໝາຍເຖິງອັນນີ້ ແລະ ຈະຮູ້ຈັກວິທີຕາຍຈິງໆ. ແຕ່ທຸກຄົນໜີບໍ່ພົ້ນຄວາມຕາຍນີ້ ແຕ່ວ່າຊິຮູ້ຈັກສິ່ງເຫຼົ່ານີ້ ຫຼື ບໍ່ຮູ້ຈັກສິ່ງເຫຼົ່ານີ້ນະ ອີກຕື່ມເປັນບັນຫາໜຶ່ງ. ຖ້າຫາກເຮົາບໍ່ເຫັນບໍ່ຮູ້ສິ່ງເຫຼົ່ານີ້ ກໍສະແດງວ່າເຮົາຍັງບໍ່ທັນເຂົ້າໃຈໃນຫຼັກຄຳສອນຂອງພະພຸດທະເຈົ້າ. ແມ້ເຮົາຈະໃຫ້ທານຮັກສາສິນຢູ່ນັ້ນ ກໍຍັງບໍ່ທັນເຂົ້າໃຈເທື່ອ. ສິ່ງເຫຼົ່ານີ້ເມື່ອຮູ້ຈັກ ເຫັນ ຮູ້ ສຳຜັດໄດ້ຢູ່ ມັນເປັນເອງ. ຄວາມເປັນເອງນັ້ນແຫຼະ ເພິ່ນວ່າມັນເປັນເອງ. ຄວາມເປັນເອງນັ້ນແຫຼະ ມັນເປັນຢູ່ແລ້ວ ແຕ່ຫາກວ່າຍັງບໍ່ໄດ້ທຳໜ້າທີ່ຂອງມັນ. ໂຕສັນຍາໂຕນີ້ມັນບໍ່ໄດ້ທຳໜ້າທີ່ຂອງມັນ. ເຮົາກໍວ່າສັນຍາຄວາມໝາຍຮູ້ຈຳໄດ້ ມັນວ່າຊື່ໆເດ້. ຄັນມັນທຳໜ້າທີ່ຂອງມັນແລ້ວ ມັນຮູ້ຈັກວິທີເອົາລູກກຸນແຈສອດໃສ່ແມ່ມັນ ບິດໄປເບື້ອງນັ້ນເບື້ອງນີ້ ມັນຊິຮູ້ຈັກ ເພາະຕົວມັນຮູ້ຈັກເອງເດ້. ອັນນີ້ແຫຼະເພິ່ນວ່າໃຫ້ເຮົາຮູ້ຈັກ ຢ່າໄປຄິດວ່າອາການເກີດດັບຢ່າງນັ້ນຢ່າງນີ້ ອັນນັ້ນກໍດີແລ້ວ. ເຮົາວ່າເຮົາພິກມືຂຶ້ນເປັນເກີດເປັນດັບ, ເຮົາພິບຕາເປັນເກີດເປັນດັບ, ເຮົາຫາຍໃຈເຂົ້າໃຈອອກເປັນເກີດເປັນດັບ, ຄວາມຄິດມັນນຶກມັນຄິດເປັນເກີດເປັນດັບ. ອັນນີ້ເກີດດັບຢູ່ຊັ້ນເປືອກໆເດ້. ອັນການເກີດດັບໂຕນີ້ເໝືອນກັບນ້ຳກົດເທໃສ່ຜ້າເຮົາ, ນ້ຳກົດມັນຊິລະລາຍອອກໄປ ແລ້ວກໍຜ້າກໍເປື່ອຍໄປໝົດ. ມັນເປັນຈັ່ງຊັ້ນ. ສົມມຸດ ຫຼື ຊິວ່າເນື້ອສົດໆນີ້ອອກມາ ເອົາໄປໃສ່ນ້ຳເກືອ, ພໍດີຖືກນ້ຳເກືອແລ້ວ ເນື້ອມັນຊິຫົດໄປໝົດ. ມັນເປັນຈັ່ງຊັ້ນຄືກັນ. ມັນເປັນພຽງສົມມຸດວ່າໃຫ້ຟັງ. ຈຸດນີ້ແຫຼະ ຈຸດສຳຄັນທີ່ສຸດທີ່ເຮົາມາເຮັດນີ້ ມັນເໜືອຄວາມໂກດ ຄວາມໂລບ ຄວາມຫຼົງອັນນີ້. ອັນຄວາມໂລບ ຄວາມໂກດ ຄວາມຫຼົງນະເປັນເລື່ອງໜຶ່ງ. ຖ້າຫາກເຮົາມາປະຕິບັດນີ້ຍັງບໍ່ຮູ້ຈັກຈັ່ງຊີ້ ເຮົາຊິເຮັດໄປຢ່າງອື່ນ. ອັນນີ້ເພິ່ນວ່າໃຫ້ຮູ້ຈັກເຫັນແຈ້ງຮູ້ຈິງ, ແຕ່ຮູ້ຈັກເຫັນແຈ້ງຮູ້ຈິງແລ້ວ ກໍຍັງໄດ້ທຳໜ້າທີ່ຢູ່ເດ້. ໜ້າທີ່ຂອງເຮົາມັນຕ້ອງໄດ້ທຳເດ້, ບໍ່ທຳບໍ່ໄດ້. ຄັນບໍ່ທຳ ເພິ່ນຊິວ່າຄົນເອົາປຽບສັງຄົມນີ້ ເພິ່ນວ່າ. ອັນເລື່ອງບວດນີ້ ພະພຸດທະເຈົ້າເພິ່ນກໍມາເຫັນເຂົາບວດມາກ່ອນແລ້ວ. ແຕ່ນັກບວດຊິບໍ່ທຳໜ້າທີ່ກໍຊິມີ ຫຼື ຜູ້ທຳໜ້າທີ່ກໍຊິມີ. ຜູ້ດີມີມາກ ໃຄວ່າໄດ້ໄປ, ຜູ້ຊົ່ວນະມີນ້ອຍ. ນັກບວດກໍໄດ້ ເພິ່ນຈະວ່ານັກບວດນີ້ ໂອ້ ບໍ່ໄດ້ທຳນາທຳສວນ, ບໍ່ໄດ້ຄິດຊື້ຄິດຂາຍ, ແມ້ເຂົ້າໂຮງພະຍາບານເຂົາຍັງລົດເຄິ່ງໃຫ້, ເປັນໂຮງພະຍາບານລັດຖະບານ. ບາງທີເຂົາຊິບໍ່ເອົານຳຊ້ຳນະ, ຄັນບໍ່ແມ່ນໂຮງພະຍາບານເອກະຊົນນະ. ຄັນເປັນໂຮງພະຍາບານເອກະຊົນນີ້ ເຂົາກໍເອົານັ້ນແລ້ວ, ເພາະເຂົາຄິດຄ້າຂາຍນັ້ນ. ມັນເປັນຈັ່ງຊັ້ນ. ຈັ່ງວ່າ ເມື່ອບວດມາແລ້ວຊີ້ກໍບໍ່ສຶກສາ, ບໍ່ເລົ່າຮຽນ, ບໍ່ປະຕິບັດຕາມໜ້າທີ່ ກໍສະແດງວ່າຜິດໜ້າທີ່ຂອງເຮົາແລ້ວ. ຄວາມຮູ້ທີ່ເຮົາຮູ້ມານັ້ນເໝືອນກັບໃບໄມ້ໃນປ່າຊັ້ນ. ອັນເຮົາທຳບຸນໃຫ້ທານ ຮັກສາສິນ ກໍເໝືອນກັບໃບໄມ້ໃນປ່າ. ແຕ່ມັນຍັງບໍ່ທັນເປັນຢາຮັກສາໂລກໃຫ້ເຮົາຫາຍໄດ້. ຢາອັນນີ້ຮັກສາໂລກອັນນີ້ຫາຍໄດ້ ໂດຍທີ່ວ່າຊິບໍ່ກັບຄືນໄດ້. ຄັນເປັນມະເຮັງກໍຕ້ອງຕັດເນື້ອມະເຮັງນັ້ນອອກ ແລ້ວກໍສາຍແສງ ໃຫ້ຢາສີດເຂົ້າໄປໃຫ້ເນື້ອນັ້ນຕາຍ ປົ່ງຂຶ້ນມາໃໝ່. ເພິ່ນວ່າຈັ່ງຊັ້ນ. ຕ້ອງເຂົ້າໃຈ, ຢ່າກຽດຄ້ານ, ຢ່າພູດ, ຢ່າຄຸຍ, ພະຍາຍາມໃຫ້ເຮົາເຖິງທີ່ສຸດຂອງທຸກ ແລະ ຢ່າເປັນຄົນປະໝາດ. ຄັນປະໝາດແລ້ວບໍ່ໄດ້ຜົນເດ້. ຢ່າເພາະວ່າໃຫ້ຟັງຊື່ໆນີ້ ແມ້ຊິເຮັດຈັ່ງໃດກໍບໍ່ເປັນເດ້. ອັນນີ້ ຄັນຖ້າບໍ່ແມ່ນເຖິງຄາວມັນ ເໝືອນກັບເອົາເມັດເຂົ້າ ຫຼື ຜົນລະໄມ້ທຸກຢ່າງໄປປູກໄວ້ແລ້ວ ເຮົາບໍ່ວ່ານະ ວ່າມື້ໃດມັນຊິແຕກອອກມາເນາະ ເຮົາບໍ່ຕ້ອງໄປຄວັດ ບໍ່ຕ້ອງໄປເຄຍມັນ. ພຽງແຕ່ເຮົາຮັກສາ ຢ່າໃຫ້ມົດໄປກັດ ຫຼື ເອົານ້ຳໄປລົດມັນ ເຖິງເວລາມັນອອກເອງ. ອັນເຮົາເຮັດຢູ່ນີ້ກໍຄືກັນ ບໍ່ເຖິງເວລາມັນບໍ່ເປັນ. ຕ້ອງທຳຈິງທຳຈັງ. ເພິ່ນວ່າຢ່າງນານ 7 ປີ 7 ເດືອນວ່າຊັ້ນ. ບໍ່ໄດ້ເປັນພະອະລະຫັນນັ້ນກໍຕ້ອງເປັນພະອະນາຄາມີ. ພະອະນາຄາມີກໍຕ້ອງຮູ້ຈັກອັນນີ້. ພະອະລະຫັນນັ້ນທຳງານໄປແລ້ວ ລຽບຮ້ອຍແລ້ວ ເພິ່ນວ່າຈັ່ງຊັ້ນ. ດັ່ງນັ້ນ ເຮົາມາເຮັດນີ້ບໍ່ເຖິງ 3 ປີ ຄິດເອົາເອງໄດ້ນີ້ວ່າບໍ່ເຖິງ 3 ປີ ຢ່າງນານທີ່ສຸດ. ລອງເຮັດໃຫ້ມັນຕິດຕໍ່ກັນຈິງໆ ໄປໃສມາໃສ ໄປໄຮ່ໄປສວນ ຄິດຊື້ຄິດຂາຍ ຮູ້ຈັກມັນນຶກມັນຄິດ ຖິ້ມທັນທີເລີຍ ຂະຫຍັບເຂົ້າ ຂະຫຍັບເຂົ້າ. ອັນນີ້ບໍ່ແມ່ນເອົາເງິນໄປຊື້ເດ້ ບໍ່ແມ່ນຮຽນເດ້ ອັນນີ້ ຄວາມເປັນເອງມັນຈະໄດ້ທຳໜ້າທີ່ຂອງມັນ. ຖ້າມັນທຳໜ້າທີ່ຂອງມັນແລ້ວຢ່າງຖືກຕ້ອງແລ້ວ ນັ້ນແຫຼະ ຄືຄວາມພົ້ນໄປຈາກຄວາມທຸກ ຄືພົ້ນໄປຈາກກິເລດຢ່າງຫຍາບ ພົ້ນໄປຈາກກິເລດຢ່າງກາງ ພົ້ນໄປຈາກກິເລດຢ່າງລະອຽດ. ກິເລດຢ່າງລະອຽດນັ້ນຄືອັນນີ້ນີ້ແຫຼະ ໂຕທີ່ຫຍັງ ເພາະວ່ານີ້ແຫຼະ ເຮົາຊິຮູ້ຈັກກິເລດຢ່າງລະອຽດໂຕນີ້ ພໍຕັດຂາດເມື່ອໃດ ໂອ້ ສິ່ງເຫຼົ່ານີ້ມັນເປັນກິເລດ ເຮົາຈະໄດ້ຮູ້ຈັກ ກິເລດທຸກສິ່ງທຸກຢ່າງມາປະມວນລົງຈຸດນີ້. ຖ້າຫາກມາທຳຈຸດນີ້ແລ້ວກໍເສັດໝົດ. ເໝືອນກັບເຮົາຢູ່ທີ່ມືດ ພໍດີກົດໄຟຂຶ້ນປັບ ຄວາມມືດມັນຫາຍໄປເອງ ມັນຫາຍໄປເອງ ມັນຢ້ານ ບໍ່ຮູ້ຊິວ່າຈັ່ງໃດ. ເມື່ອກົດໄຟອອກມາແລ້ວ ສະຫວ່າງອອກໄປ ແລ້ວກໍມອງເຫັນທະລຸໄປໝົດ. ເມື່ອເຮົາຢູ່ໃນຖ້ຳ ຢູ່ທີ່ມືດຫັ້ນ ບໍ່ຄິດວ່າມັນຊິແຈ້ງຈັ່ງຊີ້ ເພາະເຮົາຢູ່ໃນຖ້ຳເດ້. ບັດນີ້ເຮົາອອກຈາກຖ້ຳໄດ້ແລ້ວ ບໍ່ໃຊ້ໄຟກໍໄດ້ບັດນີ້. ຍາພໍ່ວ່າໃຫ້ຟັງ ພະພຸດທະເຈົ້ານີ້ເປັນຄົນມີປັນຍາ ທຳຫຍັງທຸກສິ່ງທຸກຢ່າງບໍ່ເດືອດຮ້ອນ ແຕ່ທ່ານທຳດ້ວຍປັນຍາ. ຄັນວ່າໃກ້ໆ ພະພຸດທະເຈົ້ານີ້ທຳລາຍຄົນ ໃຫ້ຄວາມເປັນຄົນໝົດໄປ ໃຫ້ເຫຼືອຢູ່ແຕ່ຄວາມເປັນພະ. ຄັນຊິວ່າຂ້າຄົນນີ້ ຈັ່ງວ່າຂ້າຄວາມເປັນຄົນໝົດໄປ ໃຫ້ເຫຼືອຢູ່ແຕ່ຄວາມເປັນພະ ເພິ່ນວ່າ. ບໍ່ແມ່ນພະອັນຢ່າງທີ່ເຮົາເວົ້ານີ້ເດ້ ອັນນັ້ນເດ້ເພິ່ນວ່າພະ ຈຶ່ງວ່າຊີວິດຂອງພະຈຶ່ງລາບລື່ນ ບໍ່ມີຂຶ້ນ ບໍ່ມີລົງ ບໍ່ມີສູງ ບໍ່ມີຕ່ຳ ບໍ່ມີນ້ອຍ ບໍ່ມີໃຫຍ່ ບໍ່ມີຂາວ ບໍ່ມີດຳ ສະເພາະເທົ່ານັ້ນເອງ ມີສະເພາະເທົ່ານັ້ນ. ເປັນຈັ່ງຊັ້ນ ບໍ່ແມ່ນວ່າຊິມາຈະເລີນວິປັດສະນາແລ້ວໄປຊື້ເລກ ບໍ່ແມ່ນແນ່ ຜິດແລ້ວ ຜິດເປົ້າໝາຍອັນນີ້ ປະຕິບັດອັນນີ້ບໍ່ກ້າວໜ້າ. ຫຼືວ່າມາຈະເລີນວິປັດສະນານີ້ແລ້ວ ຊິບໍ່ເຮັດໄຮ່ບໍ່ເຮັດນາ ກໍຜິດເປົ້າໝາຍອັນນີ້ອີກແລ້ວ ມັນຜິດຫຍັງວະ. ຈຶ່ງວ່າໃຫ້ຮູ້ຈັກ ຖ້າບໍ່ຮູ້ຈັກແລ້ວ ເຮົາຈະເກ້ອເຂີນສົງໄສ ທຳການທຳງານບໍ່ໄດ້ຜົນ. ດັ່ງນັ້ນ ພໍ່ແມ່ພີ່ນ້ອງທຸກຄົນນີ້ຕ້ອງທຳການທຳງານ. ເມື່ອເຮົາທຳການທຳງານຕາມໜ້າທີ່ຂອງເຮົາແລ້ວ ເຮົາກໍຊິມີກິນຊິມີໃຊ້ ໄປໃສມາໃສກໍສະດວກສະບາຍ. ເປັນຈັ່ງຊັ້ນ ຖ້າຫາກເຮົາບໍ່ຮູ້ຈັກການ ບໍ່ຮູ້ຈັກງານ ບໍ່ທຳການ ບໍ່ທຳງານ ກໍບໍ່ມີກິນ ບໍ່ມີໃຊ້ ໄປໃສມາໃສກໍເດືອດຮ້ອນ. ຄວາມເດືອດຮ້ອນນັ້ນເປັນບໍ່ເກີດຂອງທຸກ ຄວາມບໍ່ເດືອດຮ້ອນນັ້ນເປັນບໍ່ເກີດຂອງຄວາມບໍ່ມີທຸກ.